पंचम श्रेणी पिला माने आज भिडियो रे आलोचना करिबा तुमर ओडिया कार्यपुस्तिका बहिर कार्यफर्द कार्यफर्द 3 आकलन 1। तो पिला माने तुमर इंग्लिश एवं मैथ रो सब वीडियो जोड़ा कि तुमर वर्कबुक बा कार्यपुस्तिका अछि सब वीडियो मु अपलोड कर सारछि। तमे प्लेलिस्ट रे जाई कि चेक करिवो, प्लेलिस्ट को जीवो, बुझी पाइलो, प्लेलिस्ट रे चेक करिवो। तो पिला माने आमे प्रथमे देखि नबा कार्यफर्द 3 रो आकलन 1 रो प्रश्न 1 बंधनी मध्यरे थिबा शब्दमानक मध्यरु उपयुक्त शब्द बाछि पताकार गोटे प्रतिशब्द लेख। कौन दियाछि? त्रिरंगा दियाछि, ध्वजा दियाछि, जातीय दियाछि। तुम कौन लिखिबो? ध्वजा। आर उत्तर कौन हबो? ध्वजा। प्रश्न 2 उड़ई शब्दटीर गद्य रूप लेख। उड़ई उड़ई शब्दटीर गद्य रूप हबो उड़ी। उड़ी लिखिबो, नहेले लिखिबो उड़ुची, उड़ुची। बुझियला? तापरे प्रश्न नंबर 3 रे प्रश्न दियाछि निम्नलिखित शब्दमानक मध्यरु केउटी वीरर विपरीत अर्थ बुझाउथिबा शब्द अटे? वीर वीरर विपरीत शब्द होछि ग भीरु। एठी लिखि दबो भीरु। बुझि पाइलो? तापर प्रश्न 4 प्रश्न 4 रे प्रश्न अछि ठीक बनान थिबा शब्द को बाछि तळ कोठरी रे लेख। सुषमा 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 कोडा ठीक हबो पिला माने? आर सठिक उत्तरटी हबो ऑप्शन ख सुषमा। एठी लिखि दबो सुषमा। बुझियला? तापरे प्रश्न 5 तळ लिखित उक्तिटी को पढ़ी प्रश्न तैयारी करो। उक्तिटी कोन अछि? मु बड़ हेले सैनिक होई देश सेवा करिवि। तो एठी लिखि दबो बड़ हेले तमे प्रश्न तैयारी करिवो। तो एठी लिखि दबो बड़ हेले तुमे कौन हेबो? बड़ हेले तुमे कौन हेबो? प्रश्न जेहेतु प्रश्न मार्क रखिबो, प्रश्नवाची चिन्ह। तापर नंबर 6 जेपरि पताका फरफर सेही परि तळ लिखित शब्दटी सह संपर्क थिबा शब्द को पाख कोठरी रे लेख। राग राग देकी लिखिबो राग तम तम, राग तम तम। बुझि पाइलो? तापरे प्रश्न 7 प्रश्न 7 प्रश्न 7 रे कोन दियाछि देखो। प्रश्न 7 रे पचारिछंती तुमे देश जातिर सम्मान रक्षा पाई केउटिकु जीवनर व्रत भावे ग्रहण करिबा उचित? देश सेवा, रोगी सेवा, निज सेवा। आर सठिक उत्तरटी हबो क देश सेवा। उत्तर लिखि दबो देश सेवा। तापरे प्रश्न 8 जेपरि शासनरु शासित हुए सेही परि जीवनरु केउ नुआ शब्दटी सृष्टि हबो? लिखिबो जीवनरु जीवनरु कोन हबो? जीवित जीवित। बुझि पाइलो? तापरे परवर्ती प्रश्न को जिबा। परवर्ती प्रश्न कोन अछि देखि देबा। कार्यफर्द 4 कार्यफर्द 4 रे प्रश्न पचारिछंती जोटा कि फलाफल 502 देखिबा हमें शिक्षण कार्य 1। शिक्षण कार्य 1 रे कोन अछि देखो। मूसा राजांको बाहाघर पाई कन्या खोजा चलिला। राजांको आदेश रे दूत माने चारि दिग को गले। से माने नरटिए देखि सेठाकु जाई पचारि बुझिले सेही राज्यर मूसी राजकन्या बहुत सुंदरी, शिक्षित और बुद्धिमती। तेणु बाहाघर स्थिर होई गला। मूसा राजा उपयुक्त बेश पकाई बरजात्री दल सह मूसी राजकन्याको नर रे हाजर हेले। मंत्र पाठ करिबाकु जणे सन्यासी तांको चेलामानंकु सांगरे नै आसिले। बाजा दल निजर बाहादुरी देखाइबा पाई केते रकम बाजा सांगरे नै आसिथांती। बाहाघर सरिबा परे समस्त भोजी खाई मूसा राजा और मूसी राणी को आशीर्वाद दे मन खुशी घर को फेरी गले। तापरे हमें प्रश्न उत्तर करिबा। शिक्षण कार्य 2 देखो कोन दियाछि? प्रथम बाक्स भितरे थिबा शब्दर अर्थ द्वितीय बाक्स भितरे अछि। आ सठिक अर्थटी बाछि लेखिबा। जेमति बेश पकेइबा। बेश पकेइबार अर्थ होछि कोन? पोशाक पिंधिबा। तो एठी लिखि दबो बेश पकेइबा
ବେଶ ପକେଇବା। ତାପରେ ଲେଖିଦବ ଏଠି ପୋଷାକ ପିନ୍ଧିବା। ବୁଝିହେଲା? ତାପରେ କଣ ଅଛି ରକମ। ରକମର ଅର୍ଥ କଣ ହବ? ରକମ ହବ ପ୍ରକାର। ଏଠି ଲେଖିଦବ ରକମ, ତାପରେ ଲେଖିଦବ ପ୍ରକାର। ତାପରେ କଣ ଅଛି? ତାପରେ ଅଛି ବାହାଦୁରୀ। ବାହାଦୁରୀ କଣ ହବ? ବାହାଦୁରୀ ହବ ବଡପଣିଆ। ଏଠି ଲେଖିଦବ ବାହାଦୁରୀ। ବାହାଦୁରୀର ହବ ବଡ ପଣିଆ। ବୁଝିହେଲା? ତାପରେ ଦୂତ। ଦୂତ ସହିତ କଣ ହବ? ଦୂତ ହବ ସମ୍ବାଦ ବାହକ। ଏଠି ଲେଖିଦବ ଦୂତ, ଏଠି ଲେଖିଦବ ସମ୍ବାଦ ବାହକ। ତାପରେ ଅଛି ନଅର। ନଅର କାହା ସହିତ ହବ ପିଲେ? ରାଜପ୍ରସାଦ ସହିତ ହବ। ଏଠି ଲେଖିଦବ ନଅର ସହିତ ହବ ରାଜପ୍ରାସାଦ। ବୁଝିଲା? ତାପରେ ଚେଲା। ଚେଲା ସହିତ କଣ ହବ? ଚେଲା ସହିତ ହବ ସାଧୁ ସନ୍ନ୍ୟାସୀଙ୍କ ଶିଷ୍ୟ। ଚେଲା କଣ ହବ? ସାଧୁ ସନ୍ନ୍ୟାସୀଙ୍କ ଶିଷ୍ୟ। ବୁଝିହେଲା? ତାପରେ ଅଛି ସନ୍ନ୍ୟାସୀ। ସନ୍ନ୍ୟାସୀ ଜଣକ କିଏ ଥିଲେ? ସାଧୁ। ଏଠି ଲେଖିଦବ ସନ୍ନ୍ୟାସୀ, ଏଠି ଲେଖିଦବ ସାଧୁ। ତାପରେ ଅଛି କଣ? ହାଜର। ହାଜର ସହିତ କଣ ହବ? ଉପସ୍ଥିତ। ହାଜର ସହିତ ହବ ଉପସ୍ଥିତ। ଏଠି ଲେଖିଦବ ହାଜର, ଏଠି ହବ ଉପସ୍ଥିତ। ଉପସ୍ଥିତ। ବୁଝିପାରିଲ? ତାପରେ ଶିକ୍ଷଣ କାର୍ଯ୍ୟ 3। ଶିକ୍ଷଣ କାର୍ଯ୍ୟ 3ରେ କଣ ଦିଆଯାଇଛି? ଯେପରି ଭକ୍ତିଶୂନ୍ୟ ଅର୍ଥକୁ ବୁଝେଇବା ପାଇଁ ଭକ୍ତିହୀନ ହୁଏ, ସେହିପରି ତଳ ଲିଖିତ ଅର୍ଥ ପାଇଁ ଶବ୍ଦ ଲେଖିବା। ଜ୍ଞାନ ଶୂନ୍ୟ ଅଛି, କଣ ହବ? ଜ୍ଞାନହୀନ। ଜ୍ଞାନହୀନ। ତାପରେ ଧନ ଶୂନ୍ୟ ଅଛି, କଣ ହବ? ଧନହୀନ। ଧନହୀନ। ବୁଝିପାରିଲ? ତାପରେ ପରବର୍ତ୍ତୀ ପ୍ରଶ୍ନକୁ ଯିବା। ପରବର୍ତ୍ତୀ ପ୍ରଶ୍ନରେ କଣ ଅଛି ଦେଖ? କାର୍ଯ୍ୟଫର୍ଦ୍ଦ 5। ଏଟା କେତେ? କାର୍ଯ୍ୟଫର୍ଦ୍ଦ 5। କାର୍ଯ୍ୟଫର୍ଦ୍ଦ 5ର ଶିକ୍ଷଣ କାର୍ଯ୍ୟ 1 କଣ ଦିଆଯାଇଛି? ଶିକ୍ଷଣ କାର୍ଯ୍ୟ କରେ ଠିକ ବନାନ ଲେଖାଥିବା ଶବ୍ଦଟିକୁ ବାଛି ପାଖ କୋଠରୀରେ ଲେଖିବା। ଏଠି ଅଛି ଆଶୀର୍ବାଦ ସବୁ ଅଛି, କୋଉଟା ଠିକ ହବ? ଆର ଆଶୀର୍ବାଦର ପ୍ରଥମ ଆଶୀର୍ବାଦଟି ଠିକ ଲେଖା ଅଛି, ତେଣୁ ଏଠି ଲେଖିଦବ ଆଶୀର୍ବାଦ। ଆଶୀର୍ବାଦ। ତାପରେ ବେଶ। କୋଉ ବେଶ ଠିକ ଅଛି ପିଲେ? ଏଇ ଯୋଉ ଥାର୍ଡ ବେଶଟି। ଏଠି ଲେଖିଦବ ବେଶ। ତାପରେ ଶିକ୍ଷିତ। ଏଟା ଏଇ ବାନାନଟା ଠିକ ଅଛି, ଏଠି ଲେଖିଦବ ଶିକ୍ଷିତ। ତାପରେ ଶିକ୍ଷଣ କାର୍ଯ୍ୟ 2। ଶିକ୍ଷଣ କାର୍ଯ୍ୟ 2ରେ ଅଛି ଆସ ଉପଯୁକ୍ତ ସ୍ଥାନରେ ବିରାମ ଚିହ୍ନ ବସାଇ ରହି ରହି ପଢିବା। ଯେମିତି କଣ ଅଛି? ଜଣେ ଦୂତ କହିଲା, ଦେଖ ଆଗରେ ସୁନ୍ଦର ନଅରଟିଏ ଦେଖାଯାଉଛି, ଚାଲ ଆମେ ସେଠାକୁ ଯାଇ ପଚାରି ବୁଝିବା। ଅନ୍ୟ ଦୂତଟି କହିଲା, ବା ଠିକ କଥା କହିଛୁ। ତ ଏଟା କଣ କରିବା? ଆମେ ଉପଯୁକ୍ତ ବିରାମ ଚିହ୍ନ ବସେଇବା। କଣ କହିଲେ? ଯେହେତୁ ଏଇଟା ଗୋଟେ କଥା, ଜଣେ ଦୂତ କହିଲା, ଦେଖ ଆମ ଆଗରେ ସୁନ୍ଦର ନଅରଟିଏ ଦେଖାଯାଉଛି, ଏଠି ପୂର୍ଣ୍ଣଚ୍ଛେଦ ଦବ। ତାପରେ ଲେଖିବା, ଚାଲ ଆମେ ସେଠାକୁ ଯାଇ ପଚାରି ବୁଝିବା। ପଚାରି ବୁଝିବା। ତାପରେ ଅନ୍ୟ ଦୂତଟି କହିଲା, ବା ପରେ ହବ କଣ? ବିସ୍ମୟ ସୂଚକ ଚିହ୍ନ। ଠିକ କଥା କହିଛୁ। ବୁଝିପାରିଲ? ତାପରେ ଶିକ୍ଷଣ କାର୍ଯ୍ୟ 3। ଶିକ୍ଷଣ କାର୍ଯ୍ୟ 3ରେ ପ୍ରଶ୍ନ ଅଛି, ଅନୁଚ୍ଛେଦଟି ପଢି ତଳେ ଥିବା ପ୍ରଶ୍ନର ଉତ୍ତର ଲେଖିବା। କଣ ଅଛି ଅନୁଚ୍ଛେଦଟି? ଡାକ୍ତରୀ ପଢିବେ 64 ବର୍ଷ ବୟସର ଜୟକିଶୋର। ପଢିଦିଅ। ଦୃଢ ଇଚ୍ଛା ଶକ୍ତି ପାଖରେ ହାର ମାନିଲା ବୟସ। ଚାକିରିରୁ ଅବସର ନେବା ପରେ ମଧ୍ୟ ପାଠ ପଢାରେ ନିଜକୁ ନିୟୋଜିତ ରଖି ସଫଳତା ପାଇଲେ ଆଉ 64 ବର୍ଷ ବୟସରେ ଡାକ୍ତରୀ ପଢିଲେ ଜୟକିଶୋର। ନିରନ୍ତର ଚେଷ୍ଟା ତାଙ୍କ ଜୀବନରେ ସଫଳତା ଆଣିଦେଲା। ତାପରେ କୁଆରେ ଅଛି, ଜୟକିଶୋରଙ୍କ ଦୃଢ ଇଚ୍ଛା ଶକ୍ତି ପାଖରେ କଣ ହାର ମାନିଲା? ଉତ୍ତର ଲେଖିବ, ଜୟକିଶୋରଙ୍କ
ଜୟ କିଶୋରଙ୍କ ଦୃଢ଼ ଇଚ୍ଛା ଶକ୍ତି ପାଖରେ କ'ଣ ହାର ମାନିଲା? ବୟସ କ'ଣ? ବୟସ ହାର ମାନିଲା ହେଲା। ତାପରେ ନମ୍ବର ଖରେ ପ୍ରଶ୍ନ ଅଛି ଦେଖ। ନମ୍ବର ଖରେ ଅଛି ଜୀବନରେ ସଫଳତା ପାଇବା ପାଇଁ ତୁମେ କ'ଣ କରିବାକୁ ଚାହିଁବ? ମୁଁ ଖାଲି ଯୋଉଟା ଉତ୍ତର ହବ ମୁଁ ଲେଖି ଦଉଛି, ତମେ ଲେଖିବ ଜୀବନରେ ସଫଳତା ପାଇବା ପାଇଁ ଆମେ ନିରନ୍ତର ଚେଷ୍ଟା କରିବାକୁ ବା କରିବୁ। ବୁଝିପାରିଲ? ତାପରେ ଆଉ ନାହିଁ ତ ପିଲେ ଚ୍ୟାନେଲକୁ ନୂଆ ଆସିଥିଲେ ଚ୍ୟାନେଲଟିକୁ ସବସ୍କ୍ରାଇବ କରିଦେବ ଏବଂ ଭିଡ଼ିଓଟିକୁ ସାଙ୍ଗମାନଙ୍କ ସହିତ ସେୟାର କରିଦେବ। ଥ୍ୟାଙ୍କ୍ସ ଫର୍ ୱାଚିଂ।